መጽሐፈ ነገሥት ሣልስ ምዕራፍ 10። መንግሥተ ሳባ ሰምዐት ስሞ ለሰሎሞን ወስሞ ለእግዚአብሔር ወመጽአት ትፍትኖ ምስለ ጥበብ። ወቦአት ኢየሩሳሌም በኃይል ክቡድ ፈድፋደ ወአግማል ይጸውሩ አፈዋተ ወወርቀ ብዙኃ ፈድፋደ ወዕንቆ ክቡረ። ወቦአት ኀበ ሰሎሞን ወተናገረቶ ኵሎ ዘሀሎ ውስተ ልባ። ወፈከረ ላቲ ሰሎሞን ኵሎ ቃላቲሃ ወአልቦ ቃል ዘተሰወረ እምንጉሥ ወዘኢፈከረ ላቲ። ወርእየት ንግሥተ ሳባ ኵሎ ጥበቢሁ ለሰሎሞን ወቤተኒ ዘሐነጸ ወመባልዕቲሁኒ ለሰሎሞን ወትርሲተ አግብርቲሁኒ ወዕቃሜ እለ ይትለአክዎ ወአልባሲሁኒ ወቀዳህቶኒ ወመሥዋዕቶኒ ዘይሠውዑ ለቤተ እግዚአብሔር። ወተደመት ወትቤሎ ለንጉሥ ሰሎሞን አማን ውእቱ ነገር ዘሰማዕኩ በምድርየ በእንተ ቃለ ዚአከ ወበእንተ ጥበብከ ወኢአመንክምዎሙ ለእለ ዜነዉኒ እስከ ሶበ መጻእኩ ወርኢኩ በአዕይንትየ። ወናሁ ወኢመንፈቅ አልቦ ዘዜነዉኒ ፈድፋደ ርኢኩ ተውሳከ ሠናየ እምዜና ዘዜነዉኒ በምድርየ። ብፁዓት አንስቲያከ ወብፁዓት አግብርቲከ እሉ እለ ይቀውሙ ቅድሜከ ወትረ ወእለ ይሰምዑ ኵሎ ጥበበከ። ወይኩን ቡሩከ እግዚአብሔር አምላክከ ዘሠምረ ያንብርከ ላዕለ አትሮንሰ እስራኤል። እስመ አፍቀሮ እግዚአብሔር ለእስራኤል ያቅሞ እስከ ለዓለም ወአንገሠከ ላዕሌሆሙ ከመ ትግበር ፍትሐ ወጽድቀ በበአፍታሒሆሙ። ወወሀበቶ ለሰሎሞን 120 መካልየ ዘወርቅ ወአፈዋተ ፈድፋደ ብዙኃ ወዕንቆ ክቡረ። ወአልቦ አመ መጽአ ብዙኅ አፈዋት ዘከመ አሜሃ ዘወሀበት ንግሥተ ሳባ ለሰሎሞን። ወሐመረ ኪራምኒ እንተ ታመጽእ ወርቀ አፌር አምጽአት ዕፀ ቡሩከ ፈድፋደ ብዙኃ ወዕንቆ ክቡረ። ወገብረ ንጉሥ ኪያሁ ዕፀ ጽሩበ መሳውቅተ ለቤተ እግዚአብሔር ወለቤተ ንጉሥ ወለመዝሙር ወለመሰንቆ ዘመኃልይ። ወአልቦ አመ መጽአ ዘከማሁ ዕፅ ጽሩብ በዲበ ምድር ወኢያስተርአየ ወኢኀበ አይቴኒ በዲበ ምድር ዘከማሁ እስከ ይእቲ ዕለት። ወንጉሥኒ ሰሎሞን ወሀባ ለንግሥተ ሳባ እምኵሉ ዘፈቀደት ወእምኵሉ ዘሰአለቶ አልቦ ዘከልኣ ዘእንበለ ዘጸገዋ እምእዴሁ ንጉሥ። ወተመይጠት ወአተወት ብሔራ ይእቲኒ ወአግብርቲሃኒ። ወኮነ መድሎቱ ለወርቅ ዘይመጽእ ለሰሎሞን በበዓመት 686 መካልይ ዘወርቅ ዘእንበለ ዘይገብእ ጸባሕት እምኀበ እለ ይነግዱ ወእምኵሎሙ ነገሥት እለ ዐውዱ ወእምኵሉ መኳንንተ ምድር። ወገብረ ሰሎሞን ንጉሥ ኵያንወ ዘወርቅ 360 ዝብጦ ሰቅል ለለአሐዱ ኲናት መድሎቱ። ወገብረ 300 ወላትወ ዘወርቅ ዝብጦ ወሠለስቱ ምናናተ ዘወርቅ ለለአሐዱ ወልታ መድሎቱ ወአንበሮን ውስተ ቤት ዘሐቅል ዘሊባኖስ። ወገብረ ንጉሥ አትሮንሰ ዘቀርነ ነጌ ዐቢየ ወቀብኦ ወርቀ ንጹሐ ወስድስቱ መዓርጊሁ ለአትሮንስ ወአግለፎ አልህምተ እንተ ድኅሬሁ ለአትሮንስ ወእድ እንተ ለፌኒ ወእንተ ለፌኒ ልጹቀ አትሮንስ። ወክልኤቱ አናብስት ይቀውሙ ቅሩበ እደዊሁ ለአትሮንስ ወ12 አናብስት ይቀውሙ ላዕለ ስድስቱ መዓርጊሁ ወአትሮንስ እንተ ለፌኒ ወእንተ ለፌኒ። ወኢተገብረ ዘከማሁ ወኢበአይ መንግሥት። ወኵሉ ንዋይ ዘአግበረ ሰሎሞን ጽዋዕ ዘይሰትዩ ቦቱ ዘወርቅ ዘገብረ ወመቅለድኒ ዘወርቅ ወለኵሉ ንዋየ ውእቱ ቤት ዘውስተ ሐቅለ ሊባኖስ በወርቅ አቅፈሎ። ወአልቦ ዘብሩር እስመ ኢይትኌለቍ ብሩር በመዋዕለ ሰሎሞን እስመ አሕማረ ተርሴስ ቦቱ ለንጉሥ ውስተ ባሕር። ወሐመረ ኪራምኒ ምዕረ ለለ 3 ዓመት ተአቱ ወሐመሩ ለንጉሥ እምነ ተርሴስ ታመጽእ ወርቀ ወብሩረ ወዕንቆ ክቡረ ወስኩዐ። ወዐብየ ሰሎሞን ንጉሥ ፈድፋደ እምኵሎሙ ነገሥተ ምድር በብዕል ወበጥበብ። ወኵሎሙ ነገሥታተ ምድር የኀሥሡ ይርአዩ ገጾ ለሰሎሞን ወይስምዑ ጥበቦ ዘወሀቦ እግዚአብሔር ውስተ ልቡ። ወእሙንቱኒ ኵሎሙ ያመጽኡ አምኃሁ ንዋየ ወርቅ ወብሩር ወአልባሰ ወማየ ልብን ወአፈዋተ ወአፍራሰ ወአብቅለ በበዓመት። ወአስተጋብአ ሰረገላተ 1400 ወአፍራሰ 1200 ወአንበሮሙ ውስተ አህጉረ ሰረገላቲሁ። ወቦ ዘኀበ ንጉሥኒ ውስተ ኢየሩሳሌም። ወረሰዮ ንጉሥ ለወርቅ ወለብሩር ከመ እብን ወከመ ዕፀወ ቄድሪኖን በኀቤሁ ከመ ዕፀወ ሰግላ ዘውስተ ገዳም እምነ ብዝኁ። ወከማሁ ኮነ በመዋዕሊሁ። ወምእታወ አፍራሲሁ ለሰሎሞን እምግብፅ ወእምቴቁሔ ወመስተገብራኒሁ ለንጉሥ ይነሥኡ እምቴቁሔ በተውላጥ ወያአትዉ እምግብፅ ሰረገላተ በ600 ብሩር ወፈረሰ በ150 ብሩር። ወከማሁ ለኵሎሙ ነገሥተ ኬጤም ወለነገሥተ ሶርያ እለ መንገለ ባሕር ሙጻኦሙ።